ຄົນເນາະ ມື້ນີ້ກໍເຮົາຊິມາເກັບໝາກເນາະ ເກັບໃສ່ຖັງນີ້ ແລ້ວກະເທໃສ່ຕະກ້າເນາະ. ມາ ດຽວເຮົາໄປເກັບກັນເລີຍເນາະ ວ່າໝາກມັນເປັນຈັ່ງໃດເນາະ ໂຕສຸກຫັ້ນນາ. ອັນນີ້ມັນຫຼົ່ນເນາະ ມັນສຸກບໍ່ທັນໄດ້ເຕັມທີ່ເນາະ ແຕ່ວ່າມັນຊິອອກສີມ່ວງໆແດ່ໜ້ອຍໜຶ່ງເນາະ ແຕ່ມັນຫຼົ່ນແຫຼະ ມັນສຸກບໍ່ເຕັມທີ່ແລ້ວນີ້. ຮ້ອນໆກວ່ານີ້ເນາະ ມັນຊິຫຼົ່ນຫຼາຍກວ່ານີ້ເນາະ. ເບິ່ງນີ້ ໂຕທີ່ມັນສຸກແລ້ວເນາະນີ້ ນີ້ ນີ້ ໂຕງາມໆເລີຍນີ້. ແບບນີ້ເກັບໄດ້ແລ້ວເນາະ ນີ້ ຖ້າກົກໜຶ່ງໄດ້ສີ່ຫ້າໜ່ວຍກໍຖືວ່າດີເນາະ ຖືວ່າໄດ້ຫຼາຍ. ນີ້ແຫຼະ ເກັບໝາກກ່ອນເດີ ຫາກໍໄດ້ຫ້າໜ່ວຍ. ເກັບໝາກຮຽບຮ້ອຍແລ້ວເດີ ໄດ້ເຈັດຕະກ້າເນາະ ເຈັດຕະກ້າພຸ້ນແຫຼະ ບ່າຍໆພຸ້ນແຫຼະຈຶ່ງຊິໄປຂາຍ ແປດຕະກ້າ ທັງຢູ່ເຮືອນອີກຕະກ້າໜຶ່ງເນາະ ເພາະວ່າເກັບເມື່ອວານໄດ້ຕະກ້າໜຶ່ງ ແປດຕະກ້າ ໂລໜຶ່ງ 60 70 ບາດເນາະ ກໍໄດ້ຫຼາຍເຕີບຢູ່ເດ້ນີ້. ຄຸ້ມຢູ່ມື້ນີ້. ຊິມາກິນໃຫ້ເບິ່ງເນາະ ສົດໆຈາກຕົ້ນເລີຍນີ້ ເບິ່ງ ປາໂຕ ມີພິກມີເກືອເດ້ເນາະ ມີປາແດກເທໃສ່ ຄືຊິແຊບຄັກ. ເອົາ ລອງກິນໃຫ້ເບິ່ງແດ່ ປ່ຽວບໍ່? ເບິ່ງເດີ. ຫຶ ໄງ ແຊບ ແຊບຫຼືປ່ຽວ? ລົດຊາດພໍດີ. ຫວານ ປ່ຽວໆໜ້ອຍໜຶ່ງ. ຕ້ອງມີເກືອກິນຈຶ່ງແຊບ. ຕິດໝົດຄາງ.